སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་སོང་པ་སང་ན་ད་ང་དང་མདང་ཚུགས་པ་དེ་ནེ་ག་ཁེ་དེ་ན་ང་དང་ཨི་ཀ་ན་ཨེ་ནེ་ཁྱིམ་པ་ལ་གདམས་པའི་དེ་ནེ་བསླབ་བྱ་དགུ་ཡོད་པའི་ནང་ད་ང་དང་དྲུག་པ་ལྔ་པ་ཚུགས་པ་ཨེ་ནེ་མདང་ཚར་ཏེ་ནོག། ཨེ་ནེ་ག་ད་ང་དང་བཤེས་སྤྲིང་ནང་དེ་ནེ་ད་དེ་རིང་དམིགས་བསལ་གྱི་ཡང་ཁྱིམ་པ་ལ་གདམས་པ་དེ་ནེ་ང་དང་བསླབ་བྱ་ཨེ་ནེ་དྲུག་པ་བོ་ནོག། ཨེ་ནེ་བསླབ་བྱ་དྲུག་པའི་ཀ་ན་ཨེ་ནེ་ང་དང་ད་རྩ་བ་ནང་ལ་ཡང་མེད་ན་ང་དང་བཤེས་པའི་སྤྲིང་ནང་ལ་ཨེ་ནེ་དག་ས་ཨི་ཀ་ལྟ་ག་ཀལ་ཁ་ནང་ཙོགས་ལ་དེ་ནེ་ཅི་གསུངས་ཏེ་འདུག་ཞུས་ན། ཧ་ལེ། སེམས་ནི་ཆུ་དང་ས་དང་རྡོ་བ་ལ། རི་མོ་བྲིས་པ་དེ་འདྲ་རིག་པར་གྱིས། དེ་ནང་ཉོན་མོངས་ཅན་ལ་དང་པོ་ནི། ཕྱོགས་ཏེ་ཆོས་འདོད་རྣམས་ལ་ཐ་མ་ལགས། སོང་པ་སང་ན་ད་ཨི་ཀ་ན་ཅི་གསུངས་ཏེ་འདུག་ཟེར་ན། སེམས་ནི་ཆུ་དང་ས་དང་རྡོ་བ་ལ། རི་མོ་བྲིས་པ་དེ་འདྲ་རིག་པར་གྱིས་གསུངས་ཏེ་འདུག་ལེ། སོང་པ་སང་ན་ད་ང་དང་སེམས་ནི་ཟེར་པོ་ཅིག་ཧ་ལེ་ག་ཁེ་དེ་ན་ཨེ་ནེ་ང་དང་ད་དེ་རིང་ཨི་དེ་ཀ་ན་ཁེ་དེ་ན་ཨེ་ནེ་ཅི་གསུངས་ཏེ་ནོག་ཟེར་ན། ད་ཨིན་ན་ཟུག་ང་དང་ཁྱིམ་པ་དང་རབ་བྱུང་ཚང་མ་ལ་བསླབ་བྱ་ཨིན་ནོག་ཧ་ལེ། ད་དམིགས་བསལ་གྱི་ཁྱིམ་པ་དང་འབྲེལ་བ་ཨེ་ནེ་ཆ་དགོས་ཤེས་པོ་ཁེ་དེ་ན་ད་མདང་ན་ང་དང་ཞུན་ཅིག་བཏང་ཡོངས་ཏེ་ནོག། ཨེ་ནེ་ག་དཔལ་མགོན་ཀླུ་སྒྲུབ་ཀྱིས་དེ་ནེ་ག་ཁེ་དེ་ན་དངོས་སུ་གསུངས་ས་དེ་ནེ་རྒྱལ་པོ་བདེ་སྤྱོད་བཟང་པོ་ཨིན་པ་སང་ན། ད་ཁོང་གིས་དེ་ནེ་མང་པོ་ཞིབ་འཇུག་མཛད་དེ་མང་པོ་བརྟག་དཔྱད་མཛད་དེ་ང་དང་ཁྱིམ་པའི་ནང་བཞུགས་ཏེ་ཆོས་རྣམ་པར་དག་པ་སྒྲུབ་མཁན་ནི་མི་ལ་ཨེ་ནེ་ག་རྐྱེན་ངན་བར་ཆད་ཟེར་ར་ཙོགས་ད་ང་དང་ག་ཧ་ལེ་མི་མཐུན་པའི་ཨེ་ནེ་ལུས་ངག་ཡིད་གསུམ་གྱི་སྤྱོད་པ་མི་མཐུན་པ་ག་ཟུག་ཞིག་ཡོང་འདུག། ཨེ་ནེ་ལུས་ངག་ཡིད་གསུམ་གྱི་སྤྱོད་པ་མཐུན་པ་ག་ཟུག་ཞིག་བསྟེན་དགོས་འདུག་ཟེར་ཏེ། འོ་ཟུག་གི་དེ་ནེ་ཁོང་ཞིབ་འཇུག་མཛད་དེ་ཨེ་ནེ་གསུང་ང་མཛད་པ་སང་ན་ད་དེ་ནང་གཅིག་ཨེ་ནེ་གཉིས་པའི་ཀ་ན་ཁེ་དེ་ན་མདང་ན་ང་དང་གསུང་མཁན་ནང་ཙོགས་ལ་ད་ག་བསླབ་བྱ་ལྔ་པ་ཚུགས་པ་སོང་ཚར་བ་སང་ན་ཁྱིམ་པ་ངུན་ནང་མ་འབྲེལ་བ་ཆེན་མོ་ཡོད་མཁན་ཧ་ལེ་ག་དུས་རྒྱུན་ན་དེ་ངུན་ང་དང་ཡང་ཡང་ཡོང་ཅེས་སི་གོ་སྐབས་ཡོད་པ་སང་ན་དེ་ཡོད་ན་ཨེ་ནེ་དམིགས་བསལ་གྱི་ཁྱིམ་པ་ལ་གདམས་པའི་བསླབ་བྱ་དགུ་གསུང་ཅེས་སི་དོན་དག་པོ་དེ་ན་ནོག། ད་དེ་རིང་ང་དང་དྲུག་པའི་ནང་ཁེ་དེ་ན་ཨེ་ནེ་གཙོ་བོ་ཁེ་དེ་ན་ཅི་གསུངས་ཏེ་ནོག་ཟེར་ན། ཨེ་ནེ་ད་ང་དང་ལུས་ངག་ཡིད་གསུམ་གྱི་སྤྱོད་པ་དམན་པའམ་ཡང་མེད་ན་ངན་པའམ་ཡང་མེད་ན་མི་དགེ་བ་སྤངས་ཏེ་ཨེ་ནེ་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོའམ་རྒྱལ་ལ་ཨེ་ནེ་སྒྲུབ་དགོས་ཤེས་སི་སྐོར་ལ་གསུངས་ཏེ་ནོག། ད་བསླབ་བྱ་དྲུག་པའི་ནང་འོ་དེ་ནོག། ད་བསླབ་བྱ་དྲུག་པའི་ནང་འོ་དེ་ཨིན་པ་སང་ན་ད་དེ་རིང་གོ་མའི་ཀ་བསླབ་བྱ་དྲུག་པའི་ནང་ཁེ་དེ་ན་ལུས་སེམས་ཀྱི་ཧ་ལེ་ཨེ་ནེ་ག་ང་དང་སེམས་ཀྱི་སྤྱོད་པ་ངན་པ་ཟེར་ན་ཡང་མེད་ན་སེམས་ངན་པའི་རིགས་ཡང་མེད་ན་ང་དང་དུས་རྒྱུན་ན་ཆོས་སྐད་དེ་ན་ང་དང་ཅི་ཟེར་ནོག། ཉོན་མོངས་ཅན་གྱི་སེམས་ཟེར་ནོག་ཧ་ལེ། ཉོན་མོངས་ཅན་གྱི་སེམས། འོ་ད་སེམས་སྡིག་པ་མི་དགེ་བ་དང་འདྲེས་པའི་སེམས། འོ་ཡང་མེད་ན་ནི་སེམས་ངན་པ་སེམས་བཙོག་པོ་ད་ང་དང་ལ་དྭགས་སི་སྤེར་ན་ཞུ་ན་ཡང་སེམས་མ་རུང་བ། སོང་པ་སང་ན་ད་ང་དང་ལུས་ངག་ཡིད་གསུམ་གྱི་སྤྱོད་པ་དམན་པའམ་ངན་པ་སྤངས་ཏེ་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོའམ་འོ་དེ་ནེ་རྒྱལ་ལ་བསྟེན་ཅེས་སི་སྐོར་ཨིན་ན་ད་དེ་རིང་སེམས་སི་ཨེ་ནེ་སྤྱོད་པ་ངན་པའམ་སེམས་དེ་ནེ་དམན་པའི་རིགས་པོ་སྤང་ཅེས་སི་སྐོར་ལ་གསུངས་ཏེ་ཨིན་པ་སང་ན་ད་དེ་ཀ་ན་ཨེ་ནེ་ཁོང་ངིས་ཁེ་དེ་ན་ཨེ་ནེ་དཔེ་ཡ་བོར་ཏེ་མ་བདེ་མོ་གསུངས་ཏེ་འདུག་ག་ལེ། སེམས་ནི། ད་ང་དང་བསམ་བློ་ཨ་ཟེར་ཏོག་ད་ལེ་ཨིན་ན་ཟུག་ང་དང་ལུས་ངག་ཡིད་གསུམ་གྱི་སྤྱོད་པ་འགྱུར་བ་བཏང་དགོས་ཤེས་པོ་མ་ཁག་ཅན་ཆ་ནོག། ཨིན་ནའང་དེ་ནང་གཙོ་བོ་ཅིའ་འགྱུར་བ་བཏང་དགོས་ས་ནོག་ཟེར་ན་སེམས་ལ་འགྱུར་བ་བཏང་དགོས་ས་ནོག། སེམས་ལ་འགྱུར་བ་ཀ་ཐེབས་ཉན་ན་ལུས་དང་ངག་གི་སྤྱོད་པ་ཨེ་ནེ་ཁོ་དང་ཞར་དང་ཞོར་ཟེར་ར་ཙོགས་དེ་ནེ་ང་དང་ཡང་སྤྱོད་པ་བཟང་པོའི་ནང་ང་ཁྱོང་ཅེས་པོ་ཁེ་དེ་ན་ལྷ་རིགས་དང་ཨེ་ནེ་ག་ངན་པའི་ཕྱོགས་སུ་སྤང་ཅེས་པོ་ཁེ་དེ་ན་ཡང་ལྷ་མོ་རིགས་ཨིན་ནོག་ཧ་ལེ། སོང་པ་སང་ན་ད་ང་དང་སེམས་པོ་ཨེ་ནེ་དུས་རྒྱུན་ན་ང་དང་ཁག་ཅན་སེམས་ནི་སྲུང་བར་མ་གྱུར་ན་ཟེར་ཏེ་ང་དང་སེམས་པོ་རྒྱལ་ལ་བཅོས་ཏེ་སྲུང་མ་ཉན་ན་ཡང་ཅི་ཞིག་སྲུང་ནའང་ཅང་དེ་ཙམ་ཞིག་ཕན་ཐོགས་མེད་ཀྱག་གསུང་ང་མེན་ན། འོ་དེ་ཙོགས་ལ་ད་ང་དང་དེ་རིང་ཨི་ཀ་ན་དེ་ནེ་བསླབ་བྱ་དྲུག་ཁྱིམ་པ་ལ་གདམས་པའི་བསླབ་བྱ་དྲུག་པའི་ནང་གོ་མའི་ཀ་ཨེ་ནེ་སེམས་ངན་པའི་ཕྱོགས་པོ་ཨེ་ནེ་སྤངས་ཏེ་ཨེ་ནེ་སེམས་བཟང་པོའི་ཕྱོགས་པོ་བསླབ་ཅེས་སི་རིགས་ལ་ཨེ་ནེ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་ང་དང་ཨེ་ནེ་ག་སོ་སོ་སྐྱེ་བོ་ཨེ་ནེ་ལས་དང་པོ་བ་ཨེ་ནེ་བདེན་པ་ཨེ་ནེ་སྐྱེ་བ་སྔན་མ་ན་དག་ས་ཚུགས་པ་ཉོན་མོངས་པ་དང་འདྲེས་ཏེ་ཉོན་མོངས་པའི་བག་ཆགས་མང་པོ་ཡོད་མཁན་ནི་མི་ངུན་ལ། ཧ་ལེ། ཨེ་ནི་ག་དགེ་བའི་སེམས་པོ་ཁེ་ཏེ་ན་བརྟན་པོ་མེད་མཁན་ཅིག་མི་དགེ་བའི་སེམས་པོ་ཁེ་ཏེ་ན་བརྟན་པོ་ཡོང་མཁན་ཅིག་ཡོད་པ་སང་ད་ང་ཏང་ཨེ་ནི་ཁོང་རང་ཁོང་དེ་རིང་དེ་ཀ་ཅི་གསུངས་ཏེ་ནོག་ཟེར་ན། དགེ་བའི་སེམས་པོ་ཁེ་ཏེ་ན་བརྟན་པོ་ཡོད་མཁན། མི་དགེ་བའི་སེམས་པོ་ཁེ་ཏེ་ན་བརྟན་པོ་མེད་མཁན་ཅོ་ཟེར་ཏེ་ནོག། ད་དེ་ཀ་ན་ཅི་གསུངས་འདུག་ན་སེམས་ནི། ཆུ་དང་ས་དང་རྡོ་བ་ལ་ཟེར་པོ་ཅིག་ད་དཔེ་གསུམ་བོར་ཏེ་འདུག་ལེ། རི་མོ་བྲིས་པ་དེ་འདྲ་རིག་པར་གྱིས། འོ་ད་ང་ཏང་བསམ་བློའི་ནང་ཨེ་ནི་བསམ་བློ་འཁོར་སྟངས་པོའམ་ཡང་མིན་ན་བསམ་བློ་འཁུར་སྟངས་པོ་ཁེ་ཏེ་ན་ཁག་གསུམ་ཡོང་འདུག་མོལ་ཏེ་ནོག། ཧ་ལེ་གཅིག་ག་ཟུག་ཞིག་ཡོང་འདུག་ཟེར་ན་ཆུ་ལ་རི་མོ་བྲིས་པ་ནང་བཞིན་ཅིག་ཡོང་འདུག། གཅིག་ས་ལ་རི་མོ་བྲིས་པ་ནང་བཞིན་ཅིག་ཡོང་གི་འདུག། གཅིག་རྡོའི་སྟེང་དུ་རི་མོ་བྲིས་པ་ནང་བཞིན་ཅིག་ཡོང་གི་འདུག། ཧ་ལེ། སོང་པ་སང་ན་ད་ང་ཏང་ཅི་གསུངས་ཏེ་ནོག་ཟེར་ན། སེམས་ནི་ཆུ་དང་ས་དང་རྡོ་བ་ལ་ཟེར་པོ་ཅིག། འོ་ང་ཏང་བསམ་བློ་འཁུར་སྟངས་གཅིག་ཡིན་ན་ང་ཏང་དུས་རྒྱུན་ན་སེམས་ཟེར་ན་ཡང་ཡང་བསམ་བློ་ཡོང་སྟངས་གཅིག་ག་ཟུག་ཞིག་ཡོང་ན་ཟེར། ཆུ་ལ་རི་མོ་བྲིས་མཁན་ནང་བཞིན་ཅིག་ཡོད་པ་སང་ན་དག་ས་འཁོར་ཏེ་དག་ས་རང་མེད་མཁན་ཆ་ཆ་ཞིག། ས་ལ་རི་མོ་བྲིས་པ་ཁོ་བྲིས་མཁན་པོ་ཁེ་ཏེ་ན་དག་ས་རི་མོ་དང་བྲིས་སེམས་བསམ་བློ་ཁེ་ཏེ་ན་ང་ཏང་ག་ཟུག་ཞིག་ཡོང་ཀྱག་ཟེར་ན། དག་ས་བསམ་བློའི་ནང་དེ་ཟུག་བསམ་བློ་རེ་འཁོར་རིན་ཅིག་ཡོང་ཡིན་པ་ད་ན་དག་ས་རང་མེད་མཁན་ཅིག་ད་ཆ་ཆ་མེད་མཁན་ཅིག་ཡང་ཀུ་ལེ་ཀུ་ལེ་མེད་མཁན་ཆ་ཆ་ཞིག། ཨེ་ནི་རྡོ་ལ་རི་མོ་བྲིས་མཁན་པོ་ག་ཟུག་ཞིག་ཡོང་འདུག་ཟེར་ན། འོ་ཚེར་མག་ཅིག་འཁོར་བ་ན་ཕར་ལ་ཨེ་ནི་མ་ན་མ་ན་དེ་བརྟན་པོ་འདུག་སྟེ་མ་ན་མི་ཞིག་ཆ་ཞིག་དེ་བསམ་བློ་ཁེ་ཏེ་ན་ང་ཏང་སེམས་ནང་ལ་མི་བུད་ཆ་ཞིག་ཡོང་འདུག་ཨ་གསུངས་ཏེ་རོ། རི་མོ་བྲིས་པ་དེ་འདྲ་རིག་པར་གྱིས་ཟེར་ན་འོ་ད་རི་མོ་བྲིས་མཁན་ནང་བཞིན་ཅིག་ང་ཏང་བསམ་བློ་ཡང་ཁག་གསུམ་ཡོང་འདུག་ཟེར་ན་དེ་འདྲ་རིག་པར་གྱིས་ཟེར་ན་འོ་དེ་འོ་ན་ནང་ཙོགས་ཤིག་དེ་འདྲ་ཟེར་ན་དེ་དང་འདྲ་བ་ཞིག་ཟེར་པོ་ཅིག་དེ་ན་ནང་ཙོགས་ཤིག་རིག་པར་གྱིས་ཟེར་ན་འོ་ཟུག་ཞིག་ཡོང་འདུག། འོ་དེ་ཡོད་མཁན་པོ་ཁེ་ཏེ་ན་ང་ཏང་ཤེས་པར་གྱིས་གསུངས་ཏེ་ཧ་ལེ་རིག་པར་གྱིས་ཟེར་པོ་ཅིག་ང་ཏང་འོ་དོ་ཤེས་ཤུག་ཟེར་དོ། ད་ཅི་ཤེས་ཤུག། ང་ཏང་བསམ་བློ་ཨ། སེམས་སི་བསམ་བློ་འཁོར་སྟངས་པོ་ལ་ཆུ་ལ་རི་མོ་བྲིས་མཁན་ཙོགས་ཤིག་བརྟན་པོ་མེད་མཁན་ཅིག། ས་ལ་རི་མོ་བྲིས་མཁན་ཙོགས་ཤིག་རྩ་བའི་བརྟན་པོ་ཡོད་མཁན་ཅིག། མང་སྟེ་བརྟན་པོ་མེད་མཁན་ཅིག། ཨ་ནི་རྡོ་ལ་རི་མོ་བྲིས་མཁན་ཙོགས་ལ་མང་སྟེ་བརྟན་པོ་ཡོད་མཁན་ཅིག་གསུམ་ཡོང་ང་ནོག་གསུངས་ཏེ་ནོག། ཧ་ལེ། དེའི་ནང་ཉོན་མོངས་ཅན་ལ་དང་པོ་ནི། ཕྱོགས་ཏེ་ཆོས་འདོད་རྣམས་ལ་ཐ་མ་ལགས་གསུངས་ཏེ་བ་རེད། འོ་ད་དེ་གསུམ་ཡོད་པའི་ནང་ང་ཟེར་ཏེ་ནོག། ད་ང་ཏང་ཉོན་མོངས་ཅན་གྱི་བསམ་བློའམ་ཡང་མིན་ན་བསམ་བློ་ངན་པའི་རིགས་པོ་ཁེ་ཏེ་ན་ཆུ་ལ་རི་མོ་བྲིས་མཁན་ནང་བཞིན་ཅིག་ང་ཏང་ཁུར་ཉན་ན་འོ་ཟུག་གི་བསམ་བློའི་ནང་ང་ཏང་ཐབས་ལམ་འབད་དེ་བརྩོན་ཏེ་འོ་ཟུག་ཞིག་ཡིན་ན་ཁྱོང་ཉན་ན་འོ་དོ་ཕྱོགས་ཡིན་ནོག་ཟེར་ཏེ་ནོག། ཕྱོགས་ཏེ་ཧ་ལེ། དེ་ནང་ན་རོ་དང་པོ། ག་ཟུག་པོ་ཟེར་ན་ཆུ་ལ་རི་མོ་བྲིས་མཁན་ནང་བཞིན་ནི་བསམ་བློ་ཁུར་ཉོན་མོངས་ཅན་གྱི་མི་དགེ་བའི་བསམ་བློའམ་བསམ་བློ་ངན་པའི་རིགས་པོ་ཁེ་ཏེ་ན་ཆུ་ལ་རི་མོ་བྲིས་མཁན་ནང་བཞིན་ཅིག་འོ་ཨེ་ནི་ཁུར་ཉན་ན་འོ་དོ་དྲག་པོ་ནོག། འོ་དོ་མཆོག་ཡིན་ནོག། འོ་དོ་ཚང་མ་སང་རྒྱལ་ཤོས་པོ་ཡིན་ནོག་གསུངས་ཏེ་ནོག། ཧ་ལེ། དེའི་ནང་ཉོན་མོངས་ཅན་ལ་དང་པོ་ནི་ཕྱོགས་ཏེ་གསུངས་ཏེ་བ་རེད། འོ་ད་དུས་རྒྱུན་ན་ང་ཏང་ཨེ་ནི་ག་ང་ཏང་བློ་སྦྱོང་ཚིག་བརྒྱད་མའི་ནང་ཞུ་ཡ་མེད་ད། སྤྱོད་ལམ་ཀུན་ཏུ་རང་རྒྱུད་ལ། རྟོག་ཅིང་ཉོན་མོངས་སྐྱེས་མ་ཐག། རང་གཞན་མ་རུངས་བྱེད་པས་ན། བཙན་ཐབས་བཟློག་ན་ལྡོག་པར་ཤོག་ཟེར། ཧ་ལེ། སྤྱོད་ལམ་ཀུན་ཏུ་རང་རྒྱུད་ལ་ཟེར་པོ་ཅིག་ཨེ་ནི་ང་ཏང་དུས་དང་རྣམ་པ་ཀུན་ཏུ་རང་གི་ཨེ་ནི་སྤྱོད་པ་ཨེ་ནི་ག་ངན་པའི་ཕྱོགས་ལ་ཆ་རུག་ག་བཟང་པོའི་ཕྱོགས་ལ་ཆ་རུག་རྟོག་ཟེར་ཏེ་ནོག། རྟོག་ཟེར་པོ་ཅིག་ང་ཏང་བརྟག་དཔྱད་ཅོ་ཟེར་ཏེ་ནོག། སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཟེར་པོ་ཅིག་ང་ཏང་ནང་རང་ནང་རང་ཡིན། ཨེ་ནི་བསམ་བློ་ངན་པའི་ཕྱོགས་འཁོར་འདུག་ག་བཟང་པོའི་ཕྱོགས་འཁོར་འདུག་ག་འོ་དེ་རྟོག། གལ་ཏེ་བསམ་བློ་ངན་པའི་ཕྱོགས་འཁོར་རེད་ན། ཧ་ལེ་རྟོག་ཅིག། སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིག། ཉོན་མོངས་སྐྱེས་མ་ཐག་ཟེར་པོ་ཅིག་འོ་ད་བསམ་བློ་ངན་པའི་བསམ་བློའམ་ཉོན་མོངས་དང་འདྲེས་པའི་བསམ་བློའམ་བསམ་བློ་ཨེ་ནི་མ་རབས་ཀུན་འཁོར་རེད་ན་འོ་དེ་ཀུན་སྐྱེས་མ་ཐག་ཏུ་སྤོང་ཟེར་པོ་ཅིག་ང་ཏང་བསམ་བློ་འཁོར་རན་པོ་ཅིག་དག་ས་རང་ང་ཏང་དེ་བ་གཉེན་པོ་བསྟེན་ཏེ་ཟེར་ནོག། ཧ་ལེ། དེ་ལ་ཁོའི་མི་མཐུན་ཕྱོགས་ཡང་མིན་ན་ཁོའི་ཨོ་པོ་ཟིཊ་གི་བསམ་བློ་ཞིག་ཡོང་ང་ནོག། འོ་དོ་བསྟེན་ཏེ་འོ་ང་ཏང་ག་ཁོ་སྤང་དགོས་ས་ནོག་ཟེར་ནོག། རྟོག་ཅིག་ཉོན་མོངས་སྐྱེས་མ་ཐག་རང་གཞན་མ་རྒྱུ་མཚན་ཅི་ཡིན་ཟེར་ན་གལ་ཏེ་དེ་བསམ་བློ་ངན་པའི་རིགས་ང་ཏང་འཁོར་ཏེ་དག་ས་རང་སྤང་མ་ཉན་ན། ཧ་ལེ། ཅི་ཆེད་ཀྱག་ཟེར་ན་དེས་ཁེ་ཏེ་ན་ང་ཏང་གནོད་པ་སྐྱེལ་ལེད་ཀྱག། དེས་ཁེ་ཏེ་ན་ང་ཏང་ཡང་ཉོན་མོངས་ཅན་ནི་སེམས་མང་པོ་ཞིག་དྲངས་ཏེ་ཁྱོངས་ཏེ་ཡང་ཉོན་མོངས་ཅན་ནི་སེམས་མང་པོ་ཞིག་ཁྲིད་དེ་ཁྱོངས་ཏེ་ང་ཏང་རང་མ་སྐྱིད་པ་ཡོང་ཅེས་ང་ཏང་རང་ན་རང་སྡུག་བསྔལ་ཡོང་ཅེས་སི་རྒྱུ་ཡོང་བཅུག་ཡོད་པ་སང་ན་དེས་ང་ཏང་གནོད་སྐྱེལ་ལེད་པ་སང་ན་སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིག་ཉོན་མོངས་སྐྱེས་མ་ཐག་རང་གཞན་མ་རུངས་བྱེད་པས་ན་སུ་ཏོ་རང་ཕུང་བཅུག་ཡོད་ཀྱག་གཞན་ནང་ཕུང་བཅུག་ཡོད་ཀྱག། རང་ངང་གནོད་པ་སྐྱེལ་ལེད་ཀྱག་གཞན་ལའང་གནོད་པ་སྐྱེལ་ལེད་ཀྱག། ད་ཡིན་ན་ཡིན་ནོག། དཔེར་ན་ང་ཏང་ཁོང་ཁྲོའི་བསམ་བློ་ང་ཏང་འཁོར་རེད་ན། ང་ཏང་མདང་ན་ཞུ་མཁན་ནང་ཙོགས་ལ་རང་སྐྱིད་པོ་མེད་མཁན་སོང་། ཧ་ལེ། གཉིད་དང་མེད་མཁན་སོང་། ཁར་ཇི་ཡང་བྲོ་བ་མེད་མཁན་སོང་། ད་ཚང་མ་སོང་། མ་ཟད་ཁོང་ཁྲོ་ལངས་ཏེ་གཞན་ལ་རྡུང་རྒྱབ་བཏང་ང་སོགས་ལ་མི་འདྲ་མི་འདྲ་མང་པོ་བཅོ་མཁན་པོ་ཅིག་རང་གནོད་གཞན་ལ་གནོད་བཅུག་ཏོ་ལེ། ད་སུའི་བཞག་སྟེ་ནོག་ཟེར་ན་ཉོན་མོངས་ཅན་ནི་སེམས་སི་སོང་པ་སང་ན་ད་དག་ས་དེ་ཀ་ཉོན་མོངས་ཅན་གྱི་སེམས་པོ་ག་ཟུག་ཞིག་ཁྱོད་བཅོ་དགོས་འདུག་ཟེར་ན་ང་ཏང་རྐྱེན་ངན་པའི་དབང་གིས་ཡང་ན་ཁོ་རྒྱུ་རྐྱེན་ཚོགས་པའི་དབང་གིས་ཡོང་ཡོང་ཡོད་ཀྱག་ཉན་ན་ནི་གོ་མ་ན་ཡང་ན་ཡོང་མ་བཅུག་གལ་ཏེ་ཡོང་ན་ཡང་དེའོ་ཡང་ན་རྒྱུན་རིང་པོ་བར་དུ་འདུག་མ་བཅུག་གསུངས་ཏེ་འདུག་པ་ལེ། འོ་ག་ཟུག་ཡོད་ཟེར་ན་འོ་ཆུ་ལ་རི་མོ་བྲིས་པ་ནང་བཞིན་ཆུའི་རི་མོ་ཁྱེར་ཏེ་ན་བརྟན་པོ་མེད་མཁན་ཡིན་ནོག་དག་ས་རང་བྲིས་ཏེ་དག་ས་རང་མེད་མཁན་ཆ་མི་ནོག་འོ་དག་ས་རང་ང་ཏང་ཉོན་མོངས་ཤིག་སྐྱེས་ཏེ་ཡོང་བ་ན་ང་ཏང་རྒྱུད་ལ་ཉོན་མོངས་ཅན་ནི་བསམ་བློ་ངན་པ་རེ་འཁོར་རེད་ན་རང་རང་ནང་རང་བརྟག་དཔྱད་བཅོས་ཏེ་བསམ་བློ་བཏང་སྟེ་འོ་དོ་དག་ས་རང་མེད་མཁན་བཅོ་དགོས་ན་ཨེ་ནི་དེའོ་ཁྱེར་ཏེ་ན་ང་ཏང་སྡུག་བསྔལ་ཡོང་བཅུག་ག་མ་ནོག་འོ་སྐྱིད་པོ་ཡོང་བཅུག་ག་ནོག་ཟེར་དོ། སོང་པ་སང་ན་ཅི་སོང་། དེའི་ནང་ན་ཉོན་མོངས་ཅན་གྱི་སེམས་པོ་ཁྱེར་ཏེ་ན་ཆུ་ལ་རི་མོ་བྲིས་པ་ནང་བཞིན་ཅིག་བཅོ་ཟེར་ཏེ་ནོག་ཧ་ལེ། ད་ཆོས་འདོད་རྣམས་ལ་ཐ་མ་ལ་ཟེར་པོ་ཅིག་ཨེ་ནི་ཅི་གསུངས་ཏེ་ནོག་ཟེར་ད་བདེན་པ་ང་ཏང་ཆོས་རྣམ་པར་དག་པ་སྒྲུབ་ཉིན་ནི་ཆོས་རྣམ་པར་དག་པ་བཅོ་ཉིན་ཡོད་མཁན་ཆོས་ལ་དད་པ་དང་ཡིད་ཆེས་ཡོད་མཁན་ཆོས་ཀྱི་ཉམས་ལེན་བཅོ་ཉིན་འགྲོ་མཁན་ནི་འདོད་པ་ཡོད་མཁན་ནི་མི་ངོ་ནི་བསམ་བློ་ཁྱེར་ཏེ་ན། ཨ་ནི་ག་ཟུག་ཞིག་གོ་རང་ཟེར་ན། ག་བསམ་བློ་ངན་པའི་རིགས་པོ་ཁྱེར་ཏེ་ནང་འོ་དེ་ནི་ཆུ་ལ་རི་མོ་བྲིས་མཁན་ནང་བཞིན་ཅིག་ཨ་ནི་དག་ས་སྐྱེ་ཡན་པོ་ཅིག་དག་ས་རང་སྤང་ཉན་ན་ཆོག་ད་ཆོས་འདོད་རྣམས་ལ་ཐ་མ་ལ་ཟེར་པོ་ཅིག་འོ་ད་དེ་ནི་ག་ང་ཏང་ཁྱེར་ཏེ་ན་ཨ་ནི་དགེ་བའི་སེམས་པོ་ཁྱེར་ཏེ་ན་རྡོ་ལ་རི་མོ་བྲིས་མཁན་ནང་བཞིན་ཅིག་ཨ་ནི་བཅོ་ཉན་ན་བདེན་པ་ཆོས་རྣམ་པར་དག་པ་དེ་ནི་ག་ན་ཡོང་ང་ནོག་གསུངས་ཏེ་ནོག་ད། ཧ་ལེ། ད་རྡོ་ལ་རི་མོ་བྲིས་ས་ལ་རི་མོ་བྲིས་མཁན་ནང་པོ་ཨིན་ན་ཟུག་ད་རྒྱལ་ལ་ཡིན་ནོག་ཧ་ལེ། རྩ་བའི་བརྟན་པོ་ཡིན་ནོག་ཡང་ས་ལ་རི་མོ་བྲིས་མཁན་པོ་ཁྱེར་ཏེ་ན་སའི་ཀ་རི་མོ་བྲིས་ན་དེ་ཀ་ན་ལྟག་ན་མི་ཞིག་ཡང་ན་ཆ་ན་མི་དང་དུད་འགྲོ་ཅི་ཆ་ན་དེ་རི་མོ་མེད་མཁན་ཆ་རུ་བ་རེད། དེ་ན་ཙོགས་ལ་ལྷུང་སྤེག་ཡོངས་ཏེ་ཡང་ཐལ་བུ་རྩུབ་ཅིག་ཡོང་བ་པོ་ཅིག་སའི་ཀ་རི་མོ་ཙམ་ཞིག་བྲིས་ཏེ་ཡོད་ན་དེ་དག་ས་རང་མེད། ཡང་རྩ་བིག་ན་དག་རྩ་བིག་ཞིག་ཚུགས་པ་ད་ཡོད་དེ་ནོག་ཡང་དེ་ཀ་ན་རྒྱུན་རིང་པོ་བར་དུ་ལུས་ས་མ་ནོག་བ། འོ་ད་གལ་ཏེ་ང་ཏང་ཆོས་རྣམ་པར་དག་པ་སྒྲུབ་མཁན་ནི་མི་ཞིག་ཡིན་ན་རང་གི་ཆོས་ཕྱོགས་ཀྱི་བསམ་བློའམ། ཡང་ན་ཆོས་དང་མཐུན་པའི་བསམ་བློའམ། ཡང་ན་བསམ་བློ་བཟང་པོའམ། འོ་ཡང་མིན་ན་དགེ་བ་དང་འདྲེས་པའི་བསམ་བློའམ་དགེ་བའི་བསམ་བློ་ཚང་མ་ཁྱེར་ཏེ་ན་བརྟན་པོ་བཅོ་དགོས་ཏེ་ནོག་གསུངས་ཏེ་ནོག་རྡོ་ལ་རི་མོ་བྲིས་མཁན་ནང་བཞིན་བཅོ་དགོས་ཏེ་ནོག་གསུངས་ཏེ་ནོག་རྡོ་ལ་རི་མོ་བྲིས་ན་ཁོ་དེ་རི་མོ་ཁྱེར་ཏེ་ན་ནམ་ཡང་ཟུབ་པ་མ་ནོག་ལེ། དཔེར་ན་ང་ཏང་དག་ས་ཚང་མ་ང་ཏང་ལ་དྭགས་ཀུན་ལ་ང་ཏང་མཇལ་ལེན་ཅིག་ཏེ་ཡིན་ནོག་ཨེ་ནི་ག་ཁྱེར་ཏེ་ན་ང་ཏང་མ་ཎི་མན་ཐང་ངུ་ནི་ཀ་ན་ཨོཾ་མ་ཎི་པདྨེ་ཧཱུྃ་ཟེར་ར་ཙོགས་ལ་ད་དེ་ན་ཙོགས་ལ་དེ་ནི་ལྷ་ཡི་གཟུངས་སྔགས་དང་ཨེ་ནི་ལྷ་ཡི་མཚན་དང་སངས་རྒྱས་དང་བྱང་ཆུབ་སེམས་དཔའི་ངུ་ནི་མཚན་དང་གཟུངས་སྔགས་མང་པོ་ཅིག་བྲིས་ཡ་མཛད་དེ་ད་དེ་ངུན་ཁྱེར་ཏེ་ན་ནམ་ཞིག་ན་བྲིས་ཀྱག་ཧ་ལེ་མི་རབས་ཙམ་སོང་ཀྱག་ཁ་ཅིག་ཁ་ཅིག་ཁྱེར་ཏེ་ན་ང་ཏང་མི་རབས་ 10 15 སོང་སྟེ་ནོག་ལོ་ 1000 ཚར་ཆ་ཀ་ནི་འོ་དེ་བྲིས་མོ་ད་རུང་ཡང་ཁོ་ཟུབ་ཅེས་ཅང་མི་ནུག་བ། ད་རུང་ཡང་མ་ཟུབ་པར་བདེ་མོ་བཅོས་ཏེ་བཞུགས་ཏེ་འདུག་བ་ལེ། འོ་ད་གལ་ཏེ་ང་ཏང་ཨེ་ནི་ག་དགེ་བའི་བསམ་བློ་ཁྱེར་ཏེ་ན་བརྟན་པོ་བཅོས་ཏེ་ག་བོར་འོ་ཟུག་བོར་ན་ཨེ་ནི་ང་ཏང་དེ་ཅི་ཀྱག་ང་ཏང་བསམ་བློ་དེ་དགེ་བའི་བསམ་བློ་ཁྱེར་ཏེ་ན་ཨེ་ནི་ལོ་སྟོང་སྟོང་ཚུགས་པ་ལུས་སྲིད་ཀྱག་ད། དཔེར་ན་བདག་ཅག་གི་སྟོན་པ་ཤཱཀྱ་ཐུབ་པ་གོ་མ་རང་ཨེ་ནི་ཐུགས་ག་རུ་སྐྱེད་ཀྱག་ཟེར་པོ་ཅིག་ཨེ་ནི་ད་ཅིག་ཡིན་ན་ཁྱེར་ཏེ་ན་ང་ཏང་ཟེར་ནི་ག་ཨེ་ནི་སྔར་ཨེ་ནི་དེ་བཞིན་གཤེགས་པ་ཤཱཀྱ་ཐུབ་ཆེན་ནི་མདུན་ལ་བྱང་ཆུབ་མཆོག་ཏུ་སེམས་བསྐྱེད་ཀྱག་གསུངས་ཏེ་བ་ལེ། ང་ཏང་མདོ་སྡེ་སྐལ་བཟང་ནང་གསུང་སྟངས་བཅོས་ན་ཨེ་ནི་ག་ཁྱེར་ཏེ་ན་ཨེ་ནི་སྔར་དེ་ནི་བདག་དེ་བཞིན་གཤེགས་པ་ཤཱཀྱ་ཐུབ་ཆེན་མཇལ་ལན་པོ་ཅིག་ཁོང་ཧ་ཅང་དད་པ་ཡིད་ཆེས་སྐྱེས་ཏེ་ཨེ་ནི་དེ་བཞིན་གཤེགས་པ་ཁྱེད་སྐུ་ཅི་འདྲ་དང་འཁོར་དང་སྐུ་ཚེ་ཚད་དང་ཞིང་ཁམས་དང་ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་དེ་འདྲ་ཁོ་ན་བདག་སོགས་འགྱུར་བར་ཤོག་ཟེར་འོ་དེ་སྨོན་ལམ་པོ་བཏབ་སྟེ་བྱང་ཆུབ་མཆོག་ཏུ་གོ་མ་རང་སྐྱེས་པ་ཟེར་ན་ད་དེ་ན་བཟུང་སྟེ་དག་ས་ཚུགས་པ་ཁོང་གི་རྒྱུད་ལ་ཨེ་ནི་བྱང་ཆུབ་ཀྱི་སེམས་པོ་མ་བྲལ་ལ། ཨེ་ནི་བྱང་ཆུབ་ཀྱི་སེམས་པོ་ཁྱེར་ཏེ་ན་ཁོང་རང་ན་མཉམ་པོ་ནམ་ཡང་མ་བྲལ་ལ་ཡོངས་པ་སང་ན་ད་ཅི་སོང་སྟེ་ནོག་ཟེར་ན་རྡོ་ལ་རི་མོ་བྲིས་པ་ནང་བཞིན་སོང་སྟེ་ནོག་ད། འོ་ད་རྡོ་ལ་རི་མོ་བྲིས་ན་ཧ་ཅང་བརྟན་པོ། དེ་ན་ཙོགས་ལ་ད་ང་ཏང་རྒྱུད་ལ་དག་ས་དད་པ་དང་ཡིད་ཆེས་དང་ཨེ་ནི་སངས་རྒྱས་སི་ཆོས་ཀྱི་གནས་ལུགས་མང་ཉུང་རེ་ཤེས་ཏེ་བྱམས་སྙིང་རྗེ་རེ་ཡོད་ན་འོ་དེ་བྱམས་སྙིང་རྗེ་ནང་དད་པ་ནང་ཡིད་ཆེས་ཚང་མ་ཁྱེར་ཏེ་ན་རྡོ་ལ་རི་མོ་བྲིས་མཁན་ནང་བཞིན་ཡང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 ་བསམ་བློ་བཏང་སྟེ་བརྟན་པོ་བཅོ་དགོས་ཟེར་ནོག་ད་ས་བརྟན་པོ་མེད་ན། ང་ཏང་དེ་ནི་བླ་མ་རིན་པོ་ཆེ་ཀུན་ནི་བཀའ་ཆོས་བཀའ་དབང་སལ་ཙ་ན་ང་ཏང་གནས་སྐབས་པའི་ཀ་ང་ཏང་བསམ་བློ་བསྒྱུར་ཏེ་འོ་ད་ན་བཟུང་སྟེ་ད་ང་མི་དགེ་བའི་ཕྱོགས་མ་ན་མི་བཅོ་ཧ་ལ་རྫུན་མ་ན་མི་བཏང་ཕྲ་མ་མ་ན་མི་བཏང་བཟང་པོའི་ཕྱོགས་བསྟེན་ནི་ངན་པའི་ཕྱོགས་སྤང་ཡིན་བསམ་མཁན་ནི་བསམ་བློ་ང་ཏང་འཁོར་རེ་ན་ལེ། ཡང་ཞག་ཁ་ཅིག་ཆ་ཡན་པོ་ཅིག་རོབ་བརྗེད་དེ་ཡང་འཛིང་མོ་བཏང་དགོས་ས་འཛིང་མོ་བཏང་ཁ་ངན་ཚིག་ངན་ཟེར་དགོས་ས་ཁ་ངན་ཚིག་ངན་ཟེར་བསམ་བློ་ངན་པ་འཁོར་དགོས་ས་བསམ་བློ་ངན་པ་འཁོར་རེ་འདུག་པ་སང་ན་ཅེ་ང་ཏང་ཅི་སོང་ཅི་བྱེད་ཀྱག་བསམ་བློ་བཟང་པོའི་རིགས་པོ་ཁྱེར་ཏེ་ན་ཆུ་ལ་རི་མོ་བྲིས་པ་ནང་བཞིན་བྱེད་ཀྱག་ ཧ་ལེ་བསམ་བློ་ངན་པའི་རིགས་པོ་ཁེ་ཏེ་ན་རྡོ་ལ་རི་མོ་བྲིས་པ་ནང་བཞིན་ཆེད་ཀྱག། གལ་ཏེ་རྡོ་ལ་རི་མོ་བྲིས་མཁན་ནང་བཞིན་མ་ཆ་ན་ས་ལ་རི་མོ་བྲིས་པ་ནང་བཞིན་ཆེད་ཀྱག། སོང་པ་སང་ན་བདེན་པའི་ད་ང་ཏང་ཁེ་ཏེ་ན་དག་ས་ང་ཏང་ཅི་ཡོང་ནོག་དེ་ལྡོག་ཕྱོགས་པོ་ཅབ་ཡོངས་ཏེ་ནོག་ད། ག་ཟུག་གི་ལྡོག་ཕྱོགས་པོ་ཡོངས་ཏེ་ནོག་ཟེར་ན། འོ་དགེ་བའི་བསམ་སིག་ཏད་པེག་རྩ་བའི་ཁོ་རང་པོ་ཅིག་དེ་རིང་ཡོད་ན་ཐོ་རས་ཡང་སྟོར་ཏེ་མེད་མཁན་ཅིག། མདང་ཡོད་ན་དེ་རིང་ཡང་སྟོར་ཏེ་མེད་མཁན་ཅིག། འོ་ད་མདང་ཁར་ཙང་ཅིག་ང་ཏང་དཔེར་ན་དེ་གུན་ཁེ་ཏེ་ན་དད་པ་ན་ཡིད་ཆེས་སྙིང་རྗེ་གུན་ཁེ་ཏེ་ན་ང་ཏང་ཡང་ཡང་བསམ་བློ་བཏང་སྟེ་ཡང་ཡང་རྒྱུ་མཚན་གུན་བསམ་མིན་མ་འདུག་ན། མགྱོགས་པར་བརྗེད་དེ་ཆ་ནོག་སོ་དེ་ང་ཏང་དཔེ་ཆ་མང་པོའི་ནང་གསུངས་ཏེ་འདུག་ག་ལེ། ཅི་ཟེར་ན་ང་ཏང་སྐྱེ་བ་སྔན་མ་ན་ཉོན་མོངས་པའི་བག་ཆགས་ངན་པ་མང་པོ་བསགས་ཏེ་ཡོད་པ་སང་ན། ཨེ་ནི་དགེ་བའི་བསམ་བློ་ཁེ་ཏེ་ན་ལུས་ཤ་ལ་ཨེ་ནི་དེ་ཀ་ན་ཁོའི་ཀ་དེ་བག་ཆགས་ངན་པའི་བཞག་སྟེ་ཨེ་ནི་མེད་མཁན་ཆ་ཆ་ལ་ལྷ་ལུས་ཤ་ལ་དཀགས་པོ་ཡོང་ག་ཀྱག་ལེ། འོ་སོང་པ་སང་ན་བདེན་པའི་ད་དག་ས་ཡི་ཀ་ང་ཏང་བསླབ་བྱ་ཁེ་ཏེ་ན་ཅི་གསུངས་ཏེ་འདུག་ཟེར་ན་འོ་ཟུག་ག་ཁེ་ཏེ་ན་ཉོན་མོངས་ཅན་ད་དེ་ཀ་ན་ང་ཏང་གསུམ་འདུག་བ། འོ་ད་ང་ཏང་བདེན་པ་ཆོས་རྣམ་པར་དག་དེ་ནང་ཁེ་ཏེ་ན་ང་ཏང་དེ་ཚང་མ་ད་མ་བརྗེད་ད་ལུས་ཤ་འོ་ད་བདེན་པ་ཨེ་ནི་དགེ་བའི་བསམ་བློ་ཁེ་ཏེ་ན་རྡོ་ལ་རི་མོ་བྲིས་པ་ནང་བཞིན་ཅིག་ཨེ་ནི་བརྟན་པོ་ཅོ་ཅེས་དེའོ་མ་ཉན་ན་ས་ལ་རི་མོ་བྲིས་མཁན་ནང་བཞིན་ད་ང་ཏང་དག་ས་རང་ན་དག་ས་རང་ང་ཏང་ཙམ་ཉན་ཐབས་ལ་བརྩོན་ཅེས། འོ་ད་དགེ་བའི་བསམ་བློ་ཁེ་ཏེ་ན་ཆུ་ལ་རི་མོ་བྲིས་པ་ནང་བཞིན་ཅིག་ནམ་ཡང་མི་ཅོ་ཅེས། ད་ང་ཏང་ཐབས་ལམ་པོ་ཅི་བརྩོན་དགོས་ཏེ་ནོག་ཟེར་ན་དགེ་བའི་སེམས་བསམ་བློ་བཟང་པོ་བསམ་བློ་རྒྱལ་ལའི་རིགས་པོ་ཁེ་ཏེ་ན་ཆུ་ལ་རི་མོ་བྲིས་པ་ནང་བཞིན་ཅིག་དག་ས་ཡོད་མཁན་དག་ས་མེད་མཁན་ནམ་ཡང་མི་ཅོ་ཅེས། ཉན་ན་ནི་རྡོ་ལ་རི་མོ་བྲིས་པ་ནང་བཞིན་ཅོ་ཅེས། གལ་ཏེ་དེ་ནང་མ་ཉན་ན་ཡང་ས་ལ་རི་མོ་བྲིས་མཁན་ནང་བཞིན་ད་རྩ་བིག་ང་ཏང་བརྟན་པོ་ལུས་ཤུག་ཅེས། འོ་ད་མི་དགེ་བའི་བསམ་བློ་ཁེ་ཏེ་ན་ཨེ་ནི་ག་རྡོ་ལ་རི་མོ་བྲིས་པ་ནང་བཞིན་ཅིག་ནམ་ཡང་མི་ཅོ་ཅེས། མ་ཟད་ཆུ་ལ་རི་མོ་སའི་ཀ་རི་མོ་བྲིས་པ་ནང་བཞིན་ཡང་མི་ཅོ་ཅེས། ཨེ་ནི་ག་ཟུག་ཞིག་ཅོ་ཅེས་ཟེར་ན་ས་ལ་རི་མོ་བྲིས་པ་ནང་བཞིན་ཅིག་ཅོ་ཅེས། འོ་ད་ང་ཏང་དེ་ཀ་ན་དཔེ་མ་བདེ་མོ་གསུངས་ཏེ་འདུག་ག་ལེ། སོང་པ་སང་ན་ད་ང་ཏང་བདེན་པའི་ཨེ་ནི་ཆོས་རྣམ་པར་དག་པའམ་ད་ད་ལན་ཧ་ལེ་ང་ཏང་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། སངས་རྒྱས་ཀྱི་བསྟན་པ་དང་མཇལ། ཐེག་པ་ཆེན་པོའི་དགེ་བའི་བཤེས་གཉེན་མང་པོ་ཞིག་གི་དྲུང་ན་ཨེ་ནི་བཀའ་དབང་བཀའ་ཆོས་ལ་སོགས་པ་མང་པོ་ན་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་སོགས་པའི་ང་ཏང་དེ་ནི་ཆོས་ལུགས་རིས་སུ་མ་ཆད་པའི་ས་སྐྱ་བཀའ་བརྒྱུད་ཨེ་ནི་རྙིང་མའི་ཨེ་ནི་བླ་ཆེན་དམ་པ་མང་པོ་ཞིག་གི་དྲུང་ན་ང་ཏང་ཆོས་ཟབ་མོ་མ་མང་པོ་ཐོབ་སྟེ་ཡོད་ནོག་ལེ། བླ་མ་སྐྱེས་བུ་དམ་པ་ངོ་ནས་ང་ཏང་བཀའ་དབང་བཀའ་ཆོས་སལ་ཙ་ན་ཁོང་གི་ཐུགས་བརྩེ་བའི་ཀུན་ནས་བསླངས་ཏེ་ང་ཏང་ཚང་མ་ལ་བདུད་རྩི་ལྟ་བུའི་སྨན་ཅིག་ང་ཏང་བཏང་སྟེ་ནོག་ལེ། འོ་ད་དེ་སྨན་པོ་ཁེ་ཏེ་ན་ང་ཏང་ཟ་མ་ཟ་འདུག་ན་ཨེ་ནི་ང་ཏང་ཕན་ན་མ་ནོག། ག་ཟུག་དྲག་དྲག་མཁས་པའི་ཀ་སོང་སྟེ་ཨེ་ནི་ང་ཏང་ཨེ་ནི་ག་ནད་པོ་བསྟན་ཏེ་ནད་པོ་ངོ་འཕྲོད་དེ་སྟིང་ན་སྨན་པོ་ཁུར་ཏེ་ཡོངས་ཏེ་ང་ཏང་སྨན་པོ་ཀ་མ་དོན་ན་ཨེ་ནི་ང་ཏང་ནད་པོ་ནམ་ཡང་རྒྱལ་ཅེས་སི་གོ་སྐབས་མེད་ཀྱག། སོང་པ་སང་ན་བདེན་པ་ང་ཏང་ཆོས་ལུགས་རིས་སུ་མ་མཆིས་པའི་བླ་མ་སྐྱེས་བུ་དམ་པ་རྣམས་ཀྱིས་ང་ཏང་ཨི་ཟུག་བདུད་རྩི་ལྟ་བུའི་ཨེ་ནི་ག་སྨན་བཟང་པོ་ཞིག་ཆོས་བཟང་པོ་ཞིག་མང་པོ་ཞིག་ལྷབས་ཏེ་ངེད་ཅག་ཚང་མ་གོས་ཏེ་ངེད་ཅག་ཚང་མ་ཉམས་ལེན་ན་འོ་དེ་ཀུན་ཁེ་ཏེ་ན་ཡར་རྒྱས་བཏང་སྟེ་ད་རུང་ན་ད་རུང་ཡང་ན་ཡང་དུ་འོ་བསམ་བློ་འཁོར་བཅུག་ཅེས། ད་དེ་ན་ཁེ་ཏེ་ན་ང་ཏང་ཚང་མ་བཟང་པའི་ཕྱོགས་རྒྱལ་ལའི་ཕྱོགས་ཡང་ཡང་འཁོར་ཅེས། ངན་པའི་ཕྱོགས་པོ་སྤང་ཅེས་ལ་ང་ཏང་ཐབས་ལམ་རྒྱལ་ཤོས་པོ་ཅི་ནོག་ཟེར་ན་ད་ང་ཏང་ཆོས་ལ་སློབ་སྦྱོང་ཅོ་ཅེས་པོ་ནོག། འོ་བདེན་པ་ཨེ་ནི་ཆོས་ལ་སློབ་སྦྱོང་ཅོ་ན་ཨེ་ནི་བདེན་པ་ང་ཏང་དེ་ནི་བསམ་བློ་ཡར་རྒྱས་ཉི་མ་རེ་རེ་ནང་རེ་རེ་ཆ་ནོག། ད་ང་ཏང་མགྱོགས་པ་ཐོ་རས་ཅོན་པ་ནང་ལ་ཅོན་པ་ཟེར་ཅིག་ང་ཏང་ཏུར་རྒྱུ་ན་ནང་ཁང་པའི་ས་ཞིང་རྡོ་སྐྱ་དེ་ལ་ཞིག་ཡོད་ན། སྔ་ཏོག་སྔ་མོ་ན་ལངས་ཏེ་ག་རི་བཞི་ནང་ཕེ་དེ་ཀ་ལངས་ཏེ་ནམ་མ་ལངས་ས་ལངས་ཏེ་ཨེ་ནི་ང་ཏང་ཧུ་ཤར་ཅོས་ཏེ་ཅོ་རུ་བ་ལེ། ད་དེ་ཀ་ན་ང་ཏང་ཅི་མཐོང་ཀྱག་ཟེར་ན་ཕན་ཐོགས་ཡོད་མཁན་པོ་མཐོང་ཀྱག། ད་ང་ཏང་དགེ་བའི་ཕྱོགས་ཤིག་ཡང་ན་བསམ་བློ་བཟང་པོའི་ཕྱོགས་ཤིག་དགེ་བ་དགེ་སྦྱོར་ཅིག་སྒྲུབ་བྱ་ཞིག་ཡིན་ན་དེ་ལ་ཁེ་ཏེ་ན་ང་ཏང་ཡང་མ་ན་མ་ན་དེ་ཟུག་བསམ་བློ་མ་ན་མེད་པར་སྔ་ཏོག་སྔ་མོ་ན་ལངས་ཏེ་ད་ཨ་ཟེ་ག་བོར་ག་རི་བརྒྱད་དགུའི་ཀ་ལངས་ཏེ་ན་ད་རུང་ཅོ་ཉིན་འགྲོ་ལ་མ་འགྲོ་ལ། འོ། ཅོས་ན་མི་ཅོས་ད་རུང་ཐེ་ཚོམ་ཞིག་འདུག། ད་འོ་དོ་ཁེ་ཏེ་ན་ང་ཏང་ཅི་ནོག་ཟེར་ན་སེམས་ཀྱི་གཏིང་མའི་ནང་ང་ཁེ་ཏེ་ན་ཆོས་ཅོ་ན་ཕན་ཐོགས་ཡོད་མཁན་པོ་སེམས་ནང་ལ་མ་ཞེན་ན་ཡོད་དེ་ནོག། ད་བདེན་པ་ཆོས་སི་ཕན་ཐོགས་པོ་ང་ཏང་མ་མཐོང་ང་ཡོད་དེ་ནོག། འོ་ཞིང་ས་ཞིང་རྡོ་སྐྱ་ནང་སྒོ་ལྕང་ལག་ཚུགས་ཀྱི་ཕན་ཐོགས་པོ་ང་ཏང་མཐོང་སྟེ་དེ་འོ་ད་ཁོ་ང་ཏང་མིག་གིས་མཐོང་ཆ་སོང་པ་སང་ན་ཤེས་ཤ་ལག་མ་ལྷ་མོ་ནོག། ཡིན་ནའང་ཆོས་ཀྱི་གྲུབ་འབྲས་པོ་ཁེ་ཏེ་ན་དག་ས་རང་ན་དག་ས་རང་ང་ཏང་མིག་གིས་མཐོང་ཆ་ཞིག་མེད་པ་སང་ན་དེ་ནས་དེ་བསམ་བློ་ཁེ་ཏེ་ན་ང་ཏང་དེ་ནང་ཅིག་ཨེ་ནི་ངིས་ན་ཁེ་ཏེ་ན་ཉོན་མོངས་པའི་དབང་དུ། ཧ་ལེ། ཉོན་མོངས་པའི་གཞན་དབང་དུ་སོང་སྟེ་བག་ཆགས་ངན་པའི་གཞན་དབང་དུ་སོང་སྟེ། འོ་དེ་ནི་མི་དང་མི་མ་ཡིན་ངན་པའི་ཕྱོགས་ལ་ཐད་མཁན་ངུན་ནི་ང་ཏང་དེ་བྱིན་རླབས་པོ་འཇུག་སྟེ་འོ་དེ་ཁོང་ངི་དེ་ག་ཁེ་ཏེ་ན་མཐུ་དང་ནུས་པ་ང་ཏང་འཇུག་པ་སང་ན་ཨེ་ནི་ང་ཏང་ངན་པའི་བསམ་བློ་མང་ང་འཁོར་ཅེས་བཟང་པའི་བསམ་བློ་མི་འཁོར་ཅེས་སྟོན་ནོག་ཧ་ལེ། སོང་པ་སང་ན་ད་ང་ཏང་ཙམ་ངན་དཔེར་ན་ངས་ངེད་ཅག་དེ་རིང་སློབ་སྦྱོང་གི་ཚུལ་དུ་ཞུས་ཏེ་ན་ནིང་ན་ཕར་ལ་ཡིན་ནོག་ད་2019ཕྱི་ཟླ་8པ་ན་ཕར་ལ་ང་ཏང་ཨི་ཚོགས་པ་བོ་བཙུགས་ཏེ་ཡོངས་ཏེ་ནོག་སོང་པ་སང་ན་དེ་ན་ཕར་ལ་ད་ང་ཏང་ཞུན་ཅིག་གི་ཡོངས་ཏེ་ནོག་སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་སློབ་སྦྱོང་གི་ཚུལ་དུ་ཅོ་གོ་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ནོག་དཔེར་ན་རྒྱལ་བ་ཐམས་ཅད་མཁྱེན་པར་གཙོས་པའི་ང་ཏང་ཆོས་ལུགས་རིས་སུ་མ་ཆད་པའི་བླ་མ་ཚང་མས་དེ་ན་བཀའ་སློབ་དེ་ན་སལ་འདུག་ག་ལེ། འོ་ཆོས་པོ་ཁེ་ཏེ་ན་ང་ཏང་སློབ་སྦྱོང་ཡིན་མཁན་ཅོས་ཏེ་དེ་ཚུལ་དུ་སྦྱངས་ཏེ་ཤེས་ཅུག་ཅེས་ཨེ་ནི་ཤེས་ཏེ་སྟིང་ནེ་ཨེ་ནི་བཟོ་སྟེ་ཉམས་ལེན་ནི་ན་ང་ཏང་ཁྱོང་ཅེས་ཟེར་ཏེ་སྐྱེས་བུ་དམ་པ་ཚང་མས་དེ་ན་གསུངས་ཏེ་ཡོང་འདུག་ག་ལེ། འོ་སོང་པ་སང་ན་བདེན་པ་རང་ཨེ་ནི་ང་ཏང་ཧ་ལེ་ག་ཁེ་ཏེ་ན་ཡང་ཡང་ངེད་ཅག་ཚང་མ་དེ་ནི་ང་ཟི་ཀ་མང་པོ་རྒྱ་ཆེན་མེད་ད་ཤེས་ས་མ་ནོག་ཡིན་ན་མང་ཉུང་རེ་ཤེས་མཁན་པོ་ཞུས་ཏེ་འོ་དོ་ངེད་ཅག་དེ་ནི་སློབ་སྦྱོང་ཡང་ཡང་མཛད་ཟེར་ཏེ་དེ་ན་ཙོགས་ལ་དེ་ནི་འདི་སྔན་ལ་བླ་མ་སྐྱེས་བུ་དམ་པ་མང་པོའི་དྲུང་ན་ང་ཏང་ཆོས་མང་པོ་ཟེར་འོ་དེ་ཚང་མ་ཡང་ཡང་གཟིགས་ཏེ་ཕྱག་དཔེ་གཟིགས་མཁྱེན་མཁན་ངུན་ནི་ཕྱག་དཔེ་གཟིགས་ཏེ་ཨེ་ནི་ཡང་ཡང་སློབ་སྦྱོང་མཛད་ཅེས་ཕྱག་དཔེ་གཟིགས་མ་མཁྱེན་མཁན་ངུན་ནི་འོ་ད་ང་ཏང་བཀའ་སློབ་བཟང་པོ་དང་དེ་རིང་དུས་ཚོད་ལ་ཨི་ཙམ་ང་ཏང་མ་ན་རྒྱལ་ལ་ཡོད་དེ་ནོག་འོ་དེ་ཚང་མ་ཨེ་ནི་ང་ཏང་བདེ་མོ་ཅོས་ཏེ་ཨེ་ནི་ཤེས་ཅུག་སྟེ་ཡང་ཡང་སློབ་སྦྱོང་མཛད་ཅེས་སོང་པ་སང་ན་ད་དེ་རིང་འདི་ཀ་ཚང་པོ་ནི་ཨེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།